ሰኒ ማስያም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ ሰላመ ዲበ ቀድም ናይ እላ ሰዓት እለ አኽባር ቀድምኩም ከአትሰልፍ አርእስ አኽባር። ዮም እበ ገብአ መርመራታት ላቦራቶሪ 86 ምዋጥን ኮሮና ቫይረስ ክምሰል ረክበዮም ተአከዳ። ውዛረት ሐርስ እብ መናሰበት እድንያይት አምዕል ጋብሆት ሰቦት ልእከት ሓለፈት። እት እቅሊም ምግብ ዝያድ 1 ቢልዮን ወ430 ሚልዮን ናቅፋ ሰዳይት እግል ዓይላት ሹሀዳእ ተሀየባ። አሜሪካ ወሩስያ እት መዲነት ጀኔቫ ስዊዘርላንድ ህድግ ወደው። እስፓንያ ወግብለት ኮርያ እት ኩሉ መጃላት ዕላቀተን እግል ለአተርዳ አተፈቀያ። እዳረት ሞስኮ እት ሸቃላ ናይላ መዲነት እብ ቀስብ ፍድኢት ድድ ኮሮና እግል ልትሀየብ መምርሕ አፍገረት። ዲብ ተፋሲል አኽባር እግል ንትዓዴ ሐብሬ ምን ውዛረት ዓፍየት። እት ዮም 17 ጁን እት መራክዝ ክልኩል አቃሊም ምግብ፣ ግብለት፣ ቅብለት በሐር ቀያሕ ወጋሽ በርካ እበ ገብአ ናይ ላቦራቶሪ መርመራታት 86 መዋጥን እብ ኮሮና ቫይረስ ክምሰል ጸበጠው ተአከዳ። ምን እሎም 53 እት አስመራ እቅሊም ምግብ፣ 28 እት እቅሊም ግብለት በህለት፣ 11 መንደፈራ፣ ሰብዕ እት ዐዲ ቀይሕ፣ ስስ እት ጸሮና፣ ሰለስ እት ደቂ ምሓሪ፣ ዎሮት ሰንዓፈ፣ ሰለስ ዲብ እቅሊም ቅብለት በሐር ቀያሕ በህለት፣ ክልኦት እት ግንዳዕ፣ ዎሮት እት ነቅፈ፣ ክምሰልሁመ ክልኦት እት ገሉጅ እቅሊም ጋሽ በርካ ክልኩላም ለዐለው ቶም። እሊ ክእነ እት ሀላ፣ ለቫይረስ እንደ ትረከበ እቶም፣ ከእት እስብዳልየት መራዐየት ገብእ እግሎም ለጸንሐት 82 እት እቅሊም ምግብ፣ 34 ህዬ ዲብ እቅሊም ግብለት እብ ዓመት 116 መዋጥን እንደ ሐየው ሱርሓም ህለው። ወድ 76 ወወድ 74 ሰነት ክልኢቶም ምን እቅሊም ዐንሰበ ትረሕመው። እብ አሳስ እሊ ዓም ዕልብ ናይላ እብ ኮሮና ቫይረስ ለትጸበጠው መዋጥን አስክ እላ አምዕል እላ 5194 ባጽሕ ሀላ። 4654 ምን እሎም እንደ ሐየው ለትሳርሐው፣ 19 እብ ሞት ለትፈንተው፣ 521 ህዬ አስክ እላ ዲብ እስብዳልየት ልትዓለጆ ለህለው ቶም። ውዛረት ዓፍየት፣ 17 ጁን ሰነት 2021። ውዛረት ሐርስ እብ መናሰበት 17 ጁን እድንያይት አምዕል ጋብሆት ሰቦት እተ አፍገረቱ ሸርሕ፣ ሸቀላት ሰሪት ዕጨይ ወዐባር ምድር እግል ሸነኮት መዕያ ለአሳሱ ወራታት ዐማር እግል ልትደቀብ ትላኬት። ለውዛረት እት ልእከታ፣ ዐድነ ኤርትርያ እብ መካሪት አርዳእ ምነ ሑድ ወለኢትሳዋ ዝላም ለረክበ ድወል ክምታ፣ ለፈይሐ ምን አራድያ አድብር ወአወድግ ሰበት በዝሕ እቱ፣ መትሸርሻር ትርበት እግሉ ውጢት ክምታ ዲብ ሸርሕ፣ እሊ እግል ጋብሆት ሕኩመት ኤርትርያ ምን አምዕል ሕርየት እንደ አንበተት፣ ዋስዕ ወራታት ሕፍዘት ማይ ወትርበት ሰርግል ክምሰል ጸንሐት ሸርሐ። እብ አሳስ እሊ፣ ሐድ 275,000 ሄክታር ወራታት ሕፍዘት ማይ ወትርበት ገብእ እቱ ዲብ ሀላ፣ ዝያድ 4.5 ሚልዮን ምትር ሙረበዕ ክረት ሰበት ሸቃ፣ ክምሰልሁመ 785 ሽርም ወከዛናት ሰበት በና፣ ዐማር ሸትል እብ ሐምስ ዕጹፍ ክምሰል ዜዳ ለሸርሐት ልእከት፣ እት ሰነት 2006 ለአንበታ ጅህድ ትሩድ እት ፊራሮ አክደር ለልብል በርናምጅ፣ አስክ እላ 45 ሚልዮን ሸትል ክምሰል ሸተለ ለልእከት ናይለ ውዛረት ተሐብር። እምበል እሊ፣ ሰሪት ዕጨይ እግል አንቀሶት፣ እት ክለ ለዐድ ዝያድ 170,000 መጎጎ አድሐነት ክምሰል ትወዘዐ አትአመረት። ምናተ፣ ለሸቀላት ሰበት ኢትገልጸጸት፣ ለገብእ ዐለ ወራታት ዐማር ዝያድ እግል አደቀቦቱ፣ ወራታት ኬዋ መዕያ እግል ልትደቀብ፣ በደለ ጣቀት እንደ በዝሐት ሰሪት ዕጨይ አንቀሶት፣ ፈሀም ሙጅተማዕ እት ሕፍዘት ድዋር ወቀሎት ወብዕድ፣ ምነ ውዛረት ሐርስ እብ መትሐሳር ለትከድም እቱ ክምቱ ወደሐት። ፈርዕ ውዛረት ዐመል ወረዓየት እጅትማዕየት እቅሊም ምግብ ምን ሰነት 2004 አስክ ሰነት 2010 ዝያድ 1 ቢልዮን ወ430 ሚልዮን ናቅፋ ሰዳይት እግል ዓይላት ሹሀዳእ ክምሰል ሀበት ሐበረት። ታምም ጽበጡ ምን ሓምድ አቡበከር። ፈርዕ ውዛረት ዐመል ወራዕዮት እጅትማዕየት እቅሊም ምግብ፣ ምን ሰነት 2004 አስክ 2010 ዝያድ 1 ቢልዮን ወ430 ሚልዮን ናቅፋ ሰደይት እግል ዓኢላት ሹሀዳ ክምሰል ደፍዐ ሐበረ። ዲበ ፈርዕ መስኡል ውሕደት ራዕዮት እጅትማዕየት አሰይድ ቴድሮስ ፍሰሃዬ ምስል ኤሪና ዲበ ወደ ሙቃበለት፣ ዓይላት ሹሀዳ እምበለ እብ ሕኩመት እብ ርቱብ ለትትሀየብ ሰዳይት፣ ዲብ ቀበት ዐድ ወካርጅ ለነብሮ ኤሪትሪን እበ ነስአወ በዳሪት ሐድ 2 ሚልዮን ናቅፋ እግል ሰኒ ግዱዓት ዓኢላት ክምሰል መቃርሐ ሸርሐ። ለፈሬዕ አንስ ሹሀዳ ወውላድ ሹሀዳ አርወሐቶም ለቀድሮ እበ አርደት እግል ትጥፈሕ እበ ወደዉ ጸገማ፣ ተእሂላት ምህናት ክምሰል ልትነዘም ሸዐብ እብ ዶል-ዶሉ መዕየ እንዳ ትነዘመ ዲብ ሐርስ ወብዕድ ወራታት ክምሰል ልትዓወን ምስሎም አብርሀ። ዲብ ሰነት 2019 መሕበር ተድሪብ ሰዋገት መካይን እቅሊም ምግብ፣ እግል ግዱዓን ውላድ ሹሀዳ ናይ ሰዋገት መኪነት ተድሪብ እግል ለሀብ ክምሰል አሰብዳ ለአሸረ አሰይድ ቴድሮስ፣ ክል ምዋጥን አማነት ሹሀዳ እግል ለአትምም እግል ዓኢለት ሹሀዳ ለወድየ ሰደይት እግል ለአዚድ ላከ። ለክእነ እት እንቱ ደረሰ ካልአይት ደረጀት መድረሰት ሐላይ ምን ሰነት 2011 ወደረሰ መድረሰት ኢሳቅ ተወልደመድህን ህዬ ምን ሰነት 2015 እንደ አሰብደው፣ ሰላዲ እንደ አትፋገረው እግል ዓኢለት ሹሀዳ እግል ልስደው እበ ቀረረው፣ ዮም ዓመት መድረሰት ኢሳቅ ተወልደመድህን እግል አርበዕ ዓኢለት ሹሀዳ እግል ክል ምነን 6000 ናቅፋ ክምሰል ለሀይቦ ለበጽሐተነ ሐብሬ አትአመረት። ዲብ ሙዴርየት ስነይ ወዐዲ ቀይሕ ለሸቁ ሸቃለ መአሰሳት ሕኩመት ክምሰልሁመ፣ ብዕዳም ስካን እብ አካን አካኖም እብ መናሰበት 20 ጁን አምዕል ሹሀዳእ ኤርትርያ ዲብ መቃብር ሹሀዳእ ኬዋ ሰርገለው። ዲብ ሙዴርየት ስነይ እብ አሳስ ሐብሬ እግለ ሽቁል ለመርሐ ሴክሬተር ጀብሀት ሸዕብየት እግል ዲሞቅራጥየት ወዐዳለት ዲብለ ሙዴርየት አሰይድ ዐብዱልሐሚድ እስማዒል፣ ለምን 8 ጁን አስክ 10 አምዕል ለአተላላ በርናምጅ ነዳፈት፣ አትሳናይ መቅበረት ሹሀዳእ ክምሰልሁመ፣ ሼቀሮት ወተኪል ዕጨይ ለሸምል ክም ዐለ ሐበራ። ሙሽተለከት ዲብለ ሀበው ረአይ፣ እሊ እግል ሰኖታት ለአተላላ ምን ቅየም ሙጅተመዕና ላቱ ወራታት ኬዋ ዲብለ መጽእ አግማም እብ ዋጅብ ጀላብ እግል ልስበቅ፣ ዓኢላት ወእዳራት እብ መትአያስ እግል ልክደሞ እቱ ትፋና። ዲብ ሙዴርየት ስነይ ዲብ ረአስላ እት ክል ሰነት እብ መናሰበት 20 ጁን ለገብእ ወራታት ኬዋ፣ ሸዐብ ወትጃር ዲብ ራዐዮት ወአትሐደሮት ዓኢላት ሹሀዳእ ክምሰልሁመ ሐሪስ፣ ዘሪእ ወበቲክ ግራህ ዓኢላት ሹሀዳእ እብ ትሉሉይ ክምሰል ሻርኮ ምን እዳረትለ ሙዴርየት ለትረከበት ሐብሬ ትወድሕ። እሊ ክእነ እት እንቱ፣ ዲብ ሙዴርየት ዐዲ ቀይሕ ለህለው ሸቃለ ሕኩመት ወደረሰ ኩልየት ትጃረት ወዕሉም እጅትማዕየት፣ እብ መናሰበት 20 ጁን አምዕል ሹሀዳእ ዲብ ሐረት መቅበረት ሹሀዳእ ኬዋ ሰርገለው። ዲብ እሊ ኬዋ እሊ ሸቃለ አፍረዓት ውዛራት፣ መሓብር ወጠን፣ ጀብሀት ሸዕብየት ወብዕዳም ለብእቶም ዝያድ 250 ነፈር ክምሰል ሻረከው መስኡል ዕላቃት ዓመ እዳረት ሙዴርየት ዐዲ ቀይሕ ሻብ ብርሃነ መለስ ሐበራ። እግለ ዘሪበት መቅበረት እብ ዕጨይ እግል አግመሎት ቀደም እላ ለተከለ ዝያድ 2000 ሸትል ለ90 ምእታይት ክምሰል ወሸዐ እንደ አሸረ ህዬ፣ ናይ ዮም ዓመት ኬዋ አግዳ ዲብ ሸቂር ለረከዘ ክምሰል ዐለ ሸርሐ። እት እቅሊም ምግብ እብ መናሰበት 20 ጁን አምዕል ሹሀዳእ ኤርትርያ ለትዳለ ወራታት ፈን እት ዮም 16 ጁን ትቀደመ። እተ መዕነት እስትሽሃድ ለሸርሕ ጽበጥ ለትቀደመ እቱ በርናምጅ፣ መስኡል ቅስም ዓዳት ወርያደት እቅሊም ምግብ አሰይድ እንድርያስ አስመሮም እተ አስመዐ ከሊመት፣ እግል ሹሀዳነ ለትገብእ ዝክረት ምና ምን አጅልና ለደፍዐው ዐውል ቃሊ ለልትበገስ ክምሰልቱ እንደ ሸርሐ፣ ለበርናምጅ ለንትሐበን እቡ ክምቱ ሸርሐ። ለእብ ገዳይም ወሸባባት ሰብ ወራት ፈን ለትቀደመ ጽበጥ ፈን፣ ሐልየት፣ አሽዓር፣ ናይ መስረሕ ድራማ ወረስም ለሸምል ዐለ። እተ መናሰበት ዐዙመት ለገብአት እሎም ዓኢላት ሹሀዳእ ህያብ ተሀየበ። ለዓኢላት ሹሀዳእ እተ ሀበው ረአይ፣ ለእብ ሹሀዳእ ለትረከበት ወጠን ሐበን አግማም ክምታ እት ሸርሖ፣ ሸባባት እሊ ታሪክ እሊ እብ ዋጅብ እግል ልውረሱ አትፋቀደው። እት እቅሊም ጋሽ በርካ እበ ገብአ ሀላ ተውዕያት ወመሓደራት ፈዛዐት ሙጅተማዕ እት መትበርዖት ደም ምን ዜዳ ቅያስ መትበርዖት ደም ዐቦት ክምሰል አርአ ትሸርሐ። መስኡል መሕበር መትበርዖት ደም እት እቅሊም ጋሽ በርካ ሰይድ ገብረመስቀል እምባዬ፣ መሕበር እት ሰነት 2015 ምን ልትአሰስ፣ ምስል ለትፈናተው አጅህዘት ሕኩመት እብ መትዓዋን ወድዩ ለዐለ ጀህድ፣ እት ዓኢላት ሌጠ ሕዱድ ለዐለ መትበርዖት ደም እት ወስዕ ክምሰል መጽአ፣ ለእብ ምራድ ኖስ ገብእ መትበርዖት ደም እት ዘይድ መጽእ ክምሰል ሀለ ሐበራ። ኣብ ደረጀት እቅሊም ጋሽ በርካ፣ እብ መናሰበት እድንያይት አምዕል መትበርዖት ደም እተ ገብአ ሳምን መትበርዖት ደም፣ እት ባሩንቱ ሌጣ 105 ኪስ ደም ክምሰል ትጀምዐ ለሸርሐ ሰይድ ገብረመስቀል፣ እሊ ህዬ ሳብቀት ለህሌት ፈዛዐት ክምሰል ተ ሸርሐ። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ እብ ተረቱ፣ ፈዛዐት ሙጅተማዕ እንደ ዜደት ዕልብ ናይለ እብ ምራድ ኖሶም ደም ለልትበርዖ እግል ሊዚድ ለገብእ ጅህድ እግል ጀሃት ፍንቱይ ሌጣ ሰበት ኢከስስ፣ ክሎም አጅህዘት ሕኩመት እግል ልሻርኮ እቱ ትፋና። እተ መናሰበት ምን 9 እስክ 26 መረት ደም ለትበረዐው አፍራድ ወእት በርናምጅ መትበረዖት ደም ተረት ለአግደው መአሰሳት ናይ ሐምደ ሸሃደት ተሀየባ። እት ሙዴርየት አምን ሐይሊ ስካን እዳራት ደዋይሕ ጣፋ ንፋስ ወክዶ ዝብእ እብ ማሎም ወነሐሮም እበ ለነስአወ መባደረት እት መድረሰት አወላይት ወምግባይት ደረጀት ጣፋ ንፋስ ለዐላ ጭብ አፍሱል ረሃ። እበ መባደረት እብ ሐድ 780,000 ናቅፋ ለትበና አርበዕ ዐባይ አፍሱል ለቡ መብና እት ዮም 13 ጁን ክምሰል ደሐረ ወኪል ኤሪና ሐበራ። እሊ አርበዕ አፍሱል ለዐለ መሕገዝ እንደ አርሃ፣ መጋድዐት ናይላ ዝያድ 7 ኪሎ ሜትር እንደ ጌሰው ደርሰ ለዐለው አጀኒት ለለአርህ ሰበት ቱ፣ እት በርናምጅ ደሪስ ወአድረሶት ተረት ክምሰል ቡ እተ መናሰበት ሸርሐ። መስኡል ፈርዕ ውዛረት ተዕሊም እቅሊም ግብለት መምህር ህብትዝጊ ኪዳነ እተ አስመዐያ ከሊመት፣ ስካንላ ድዋራት ለነስአዋ መባደረት እንደ ሐመዳ መሕገዝ ናይለ መድረሰት እግል ልትወጀድ ለፈርዕ ድላ ትትቀደሩ ክምሰል ወዴ አከዳ። ምን መንደፈረ እብ እንክር ግብለት 28 ኪሎ ሜትር ራይመት ለትትረከብ መድረሰት አወላይት ወምግባይት ደረጀት ጣፋ ንፋስ እግል ስካን እዳራት ደዋይሕ ጣፋ ንፋስ፣ ክዶ ዝብእ ወደፋእ ዋልታ ለትከድም ዲብ ገብእ፣ ዮም ዓመት 750 ደረሳይ ሀለው እላ። ሓክም እቅሊም ጋሽ በርካ ለዐለ ገዲም ሙናድል አብርሃ ገርዛ ተኽሉ እብ ሕማም ማለ ዮም 16 ጁን እት 75 ዕምሩ አስተሽሀዳ። እት ሰነት 1975 እት ቅዋት ተሕሪር ኤረትርያ ለአልተሐቀ ገዲም ሙናድል አብርሃ ገርዛ፣ እት መደት ንዳል እት ለትፈናተ ሽቁል ተንዚም ጀብሀት ሸዕብየት፣ ሐቆ ተሕሪር እት ለትፈናተ ወክድ ክም መስኡል ውዛረት ሐርስ እተ እቅሊም ወአስክ ሓክም እቅሊም ጋሽ በርካ እንደ ገብአ፣ እግል ወጠኑ ወሸዕቡ እብ መትሰባል ለከድመ ምሒርባይ ቱ። ገዲም ሙናድል አብርሃ ገርዛ በዐል ፈራዕ ወአብ ሐምስ ቱ። ዓደት ቀብሩ ህዬ ዮም ከሚሽ 17 ጁን ሰዓት 8 አስቦሕ እት መቅበረት ሹሀዳእ ከረን ተመት። ውዛረት ሕኩማት አቃሊም እብ እስትሽሃድ ገዲም ወስቡል ሙናድል አብርሃ ገርዛ ለትሰመዐተ ሐዘን ዲብ ሸርሕ፣ እግል ዓኢላቱ ወመልሂቱ ወንዳል መሻቂቱ ኤማን ለሀበኩም ትብል። ሓይሳም ወሓይሳት መተቅብለትና ዲብ አኽባር ካርጅ እግል ንትዓዴ። ዲብ አኽባር ካርጅ፣ ረኢስ አሜሪካ ጆ ባይደን ወረኢስ ሩስያ ቭላድሚር ፑቲን እት ዮም 16 ጁን ዲብ መዲነት ጀኔቫ ስዊዘርላንድ ሰእየት ዐባይ ጋብአት እቱ ለዐለት ህድግ ወደው። እትሊ ወግም ዛይድ ለተሀየበዩ ዝያድ 3 ሳዐት ለአተላለ ህድግ፣ እት ቀድየት ራቀቦት ፈርያት ወዝበ ለትጠወረ አስልሐት፣ ክልኢተን ለዐዶታት እት ለወደያሁ ለህለያ መነዕ፣ እድንያይት መስኩበት ክምሰሉመ ብዕድ ጂኦሲያሰት እቱ ክምሰል ሀድገው ትሸርሐ። ክልኢቶም ለሜርሐት ኦሮት ከእብ በኑ እተ ለወደው ሸርሕ ሰሕፊ፣ ለእግሎም ድጉናም ዐለው ሱፈራእ እንደ አቅበለው፣ ለሕምርግት ዐለት ዕላቀት ተሀወኖት እግል ልሽቀው ክምሰል አተፈቀው ተአመረ። እተ ህድግ ውዘራእ ናይ ክልኢተን ዐዶታት ሓድራም ዐለው። ስፔን ወግብለት ኮርያ እት ክሉ መጃላት ዕላቀተን እግል ለአተርዳ ትፋሀመያ። እተ እትፋቅየት እት እስፓንያ ዝያረት ሽቁል ለስጅል ለአስመነ ረኢስ ግብለት ኮርያ ሙን ጃይ ኢን እት ዮም 16 ጁን ምስል ረኢስ ውዘራእ ፔድሮ ሳንቼዝ ወብዕዳም ሰብ መዝ ስፔን እተ ለወደዩ ህድግ ቱ ለመፋሀመት ለትበጽሐት። እብ አሳስ ለእትፋቅየት ክልኢተን ለዐዶታት እት ጠወሮት እቅትሳድ እብ ዓመት፣ ብንየት ተሕትየት፣ ስያሰት፣ ጣቀት ወሐርስ ህዬ እብ ፍንቱይ እግል ልትዓወና ክምሰል አተፈቀ እሙር ሀላ። ለእትፋቅ 70 ሰነታ ለአዶረት ዕላቀት ዲፕሎማስየት እግል ጠወሮት ተረቱ ዛይደት ክምሰልታ ሜርሐት ናይለ ድወል ሸርሐው። እዳረት ዓሲመት ሞስኮ እተ መዲነት ለልትረክቦ ናይ ብሕተ ልግብኦ ወናይ ሕኩመት ሸቃላ ፍድኢት ድድ ኮሮና ቫይረስ እግል ልንስኦ ለጀብር መምርሕ አፍገረት። እብ አሳስ ለመምርሕ፣ ሙደርሲን፣ ሸቃላ ባንከት ወብዕዳም ለልትረከቦቶም ዝያድ 2 ሚልዮን ነፈር እብ ቀስብ ፍድኢት እግል ልንስኦ ክምሰልቱ ተአመረ። ለምስዳር እት መዲነት ሞስኮ ዝያድ ልትረአ ለሀላ ኮሮና ቫይረስ እግል ልትከራዕ ተረት ዐባይ ክምሰልቡ እዳረት ለመዲነት ሐበረት። እት ሩስያ ዓም ዕልብ ናይላ እብ ኮሮና ቫይረስ ለትጸበጠው 4.6 ሚልዮን፣ ቅያስ ሞት ህዬ ሐድ 128 አልፍ ባጽሕ ክምሰል ሀላ ለሐበረው ተቃሪር፣ ለበዝሐው ምን እሎም ምን ዓሲመት ለዐድ ሞስኮ ክምሰልቶም አፍሀመው። ሓይሳም መተቅብለትና አኽባር ዲብላ ታምም ሀላ። አርእስ አኽባር እብ ድግማን። ዮም እበ ገብአ መርመራታት ላቦራቶሪ 86 መዋጥን ኮሮና ቫይረስ ረክበዮም። ውዛረት ሐርስ እብ መናሰበት እድንያይት አምዕል ጋብሆት ሰቦት ልእከት ሓለፈት። እት እቅሊም ምግብ ዝያድ 1 ቢልዮን ወ430 ሚልዮን ናቅፋ ሰዳይት ዓኢላት ሹሀዳእ ተህየባ። ሩአሳእ ሩስያ ወአሜሪካ እት መዲነት ጀኔቫ ስዊዘርላንድ ሀድገው። ስፔን ወግብለት ኮርያ እት ኩሉ መጃላት ዕላቀተን እግል ለአተርዳ ፋህመያ። እዳረት መዲነት ሞስኮ እት ሸቃላ ናይለ መዲነት እብ ቀስብ ፍድኢት ድድ ኮሮና እግል ልትሀየብ መምርሕ ሀበት። ካርጅ ዲብላ ታምም ሀላ። መታብዐትኩም ንሐምድ። ምሴት በኪተት።